ସରଲା, ଟିଫିନ ବି କରି ସାରଲୁ। ଏବେ ଯିମା ପାଇନ୍ ଫରେଷ୍ଟ ବୁଲବା ଲାଗି। ତ ଟ୍ୟାକ୍ସି ବୁକ୍ ହେଇଗଲା, ଏବେ ଆମେ ଟ୍ୟାକ୍ସିରେ ଅଛୁଁ, ଯାଉଛୁଁ ପାଇନ୍ ଫରେଷ୍ଟ। ତ ଆଉ ସେନେ ଆଉ ଗୁଟେ ବି ଲୋକେସନ୍ ଅଛେ କହୁଛନ୍, ସେଟା ବି ଭିଜିଟ୍ କର୍ମା। ଆଉ ଆପଣମାନକେ ବି ଦେଖାମା, ଭିଉଟା ଏନ୍ଜୟ କରନ୍। ଆଉ ଭିଉ କିଛି ଏନ୍ତା ଅଛେ, ବହୁତ କୁହୁଡ଼ି, ସବୁଆଡ଼େ ପୁରା ହ୍ୱାଇଟ୍ ହ୍ୱାଇଟ୍ ଦେଖାଯାଉଛେ। ଆଉ ଉପରର ଭିଉ କିଛି ଏନ୍ତା ଅଛେ। ଆଉ ଇଟା ଟାଇମ୍ ହେଇଛେ ଦିନର 12 ବଜେ। ବହୁତ ମସ୍ତ ଭିଉ, ବହୁତ ବଢ଼ିଆ ଭିଉ ଅଛେ। ପୁରା ହ୍ୱାଇଟ୍, ପୁରା ହ୍ୱାଇଟ୍ ବାଦଲ, ପୁରା ବାଦଲ ଢାବି ଦେଇଛେ। ଆମେ ଏଟା ମେଘରେ ଯାଉଛୁ, ମେଘରେ ଯାଉଛୁ ଏଟା ପୁରା। ଭାଇ ସାହେବ, ଭିଉ ଦେଖ, ଭିଉ କାଣା ଦିଶୁଛେ, ବାଃ। ତ ଆମେ ପହଞ୍ଚି ଗଲୁ ପାଇନ୍ ଫରେଷ୍ଟ, ଆଉ ଏଟା ଯାଉଛୁଁ ଭିତରକେ। ଆଉ ଭିଉ କାଣା ହେଇଛେ ଦେଖ, ବହୁତ ବଢ଼ିଆ, ବହୁତ ମଜା ଆସିଯିବ। This is the view. Ticket counter ଅଛେ, per head 20 rupees ନଉଛନ୍। ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଛେ ପୁରା। ଏଟା ମେଘ ଏକା। ପାଇନ୍ ଟ୍ରି ତ ବହୁତ ଲମ୍ବା ଲମ୍ବା ଥିସି, ପୁରା ଉଞ୍ଚା ଉଞ୍ଚା ଅଛେ। ଆଉ କାଣା ଦେଖାଯାଉଛି? ଧୂଆଁ ବାହାରୁଛେ ପାଟିରୁ। ହଁ, ଭ୍ୟାମ୍ପାୟାର ଡାଏରିଜ୍ କେନ୍ତା ଲାଗୁଛି ନା? ଭ୍ୟାମ୍ପାୟାର ମାନେ ଦେଖସନ୍ ଯେ। ବର୍ଷା ଟିକେ ଟିକେ ପଡୁଛେ। ପାଣି ଟିକେ ପଡୁଛେ। ମେଘ ଅଛେ ନା, ଏଟା ମେଘର ପାଣି ଏଟା। ବୁଲାବୁଲି ସରଲା, ବହୁତ ବଢ଼ିଆ ଜାଗା ଏ, ବହୁତ ବଢ଼ିଆ ଲାଗଲା, ବହୁତ ମଜା କଲୁ। ଏନ୍ଜୟ ବି ବହୁତ ବଢ଼ିଆ କଲୁ ଆମେ। ଏକ ନମ୍ବର ଅଛେ। ବହୁତ ଭଲ ଲାଗଲା। ବଢ଼ିଆ ଜାଗା। 12 ବଜଲା ନା, ବାକି ଏବେ ତକ୍ ବି 5 ବଜା ପୁରା ଲାଗୁଛେ ଆମର ବଟେ। 5 ବଜା। ପୁରା ପାହାନ୍ତିଆ 5 ବଜା, ପୁରା କୋହରା କୋହରା, ପୁରା କୁହୁଡ଼ି ଢାବି ଦେଇଛେ ଚାରିଆଡ଼େ। ଏଟା ତ ମେଘ ନା, ନାଇଁ କି? ଏଟା ମେଘ ଏକା ପୁରା। ଏଟା ପୁରା ମେଘ ଭିତରେ ଅଛୁ। ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ ଆଉ ପୁରା। ଭିଉ ଦେଖୁଛନ୍, କାଣା ହେଇଛେ। ନ୍ୟାଚୁରାଲ ଦେଖିଲେ ତ ସବୁଠୁ ବେଷ୍ଟ। ବହୁତ ସୁନ୍ଦର। ତ ବାହାରୁ ଏବେ? ହଁ, ଇ ଜାଗା ତ ସରଲା, ଏବେ ଆଉ ଗୁଟେ ଜାଗା କେନ୍ ଆଡ଼େ ଯିମା ଆଉ। ମଝିରେ ଆଉ ଗୋଟେ ସ୍ପେସ୍ କରିଦେଇଛନ୍ ପାଇନ୍ ଭିଉ ବୋଲିକିନା, ତ ସେନେ ବି ଆସିକିନା ଫଟୋ ଫଟୋ ନେଇ ହେବା। ଏନେ ବି ସେଇ ସେମ୍ ଭିଉ ଅଛେ, ବାକି ଟିକେ ସେଟା ଭିତରକେ ଯାଇକିନା ବଢ଼ିଆ ହିସାବରେ ଫଟୋ ଭିଡ଼ିଓ ବାହାରୁଛେ। ଏନେ ଟିକେ ଖାଲି ଅଛେ ଆଉ। ଆଉ ଏନ ଲଞ୍ଚ ଲାଗି ଅଟକିଛୁ। ସବଜି ଲାଗି ବେଶୀ କିଛି ଅପସନ୍ ନାଇଁ ନା। ଆଲୁ ଦମ ଗୁଟେ ଆଉ ପନିର ଏକା ସବଜି, ଆଉ ବେଶୀ କିଛି ନାଇଁ ନା। ଆହୁରି ଅଛେ ବାକି ରେଷ୍ଟୁରାଣ୍ଟ ମାନେ। ଏବେ ତ ଭୋକ ଲାଗଲା ତ ଏଇଟା ପାଖେ ଥିଲା ତ ଖାଇ ଦଉଛୁ, ରାତିରେ ଦେଖମା ଆଉ। खाना में मिलता है, मतलब कितने रेस्टोरेंट्स यहाँ पे जो वैसे करके वो करते, सेल करते हैं। ଠିକ୍ ଠାକ୍ ଦେଇଛି ତ। ରାତିରେ ଟିକେ ବୁଲି ଆସିଛୁ। ଏଇଟା ମଲ୍ ରୋଡ୍‌କେ ଯିବା ରାସ୍ତାରେ ଏଇଟା ଗୋଟେ ମାର୍କେଟ ଥିଲା ତ ଆସିଛୁ। କାଣା କାଣା ଅଛେ ଦେଖମା। ତ ମଲ୍ ରୋଡ୍‌ରେ ବୁଲି ଆସିଥିଲୁ ଏଇଟା, ବାକି ଏବେ ଯେନ୍ ଶୁନଲୁ ଆମେ କି ମଲ୍ ରୋଡ୍‌ର ଯେତେ ମାର୍କେଟ ଅଛେ, ସବୁକେ ଉଠେଇ ଦେଇଛେ ଇ ଏରିଆକେ। ତ ଏଇଟା ନୂଆ ମାର୍କେଟ ହେଇଛେ। ଏବେ ଯେତେ ବି ମଲ୍ ରୋଡ୍‌ରେ ଥିଲା ମାର୍କେଟ, ଦୋକାନ ବଜାର ସବୁ ଏନାକେ ପଲେଇ ଆସିଛେ। ମହାକାଲ ମାର୍କେଟ ଟାଇପ୍ କୁହାଯାଉଛି ସେଟାକେ। ଏଇନା ଟିକେ ବୁଲମା, ତାପରେ ମଲ୍ ରୋଡ୍ ଟିକେ ଯିମା ଆଉ। ହଁ, ତ ଯିମା, ମାର୍କେଟ ଏକ୍ସପ୍ଲୋର କର୍ମା। ଚାଲ। ସିଜନରେ ସବୁ ୱିଣ୍ଟର ଜ୍ୟାକେଟ୍, ସ୍କାର୍ଫ ମାନେ ସବୁ ଅଛି। ଆଜି ଥର୍ସଡେ ଆଉ ଇନର୍ ମାର୍କେଟ ବନ୍ଦ ରହେସି ବୋଲଛନ୍। ଏଟା ଗୋଟେ ସାଇଡ୍ ମାର୍କେଟ ହେ, ମେନ୍ ମାର୍କେଟ ଆଜି ବନ୍ଦ ଅଛେ। ଆଉ ଏଟା ଗୋର୍ଖାଲ୍ୟାଣ୍ଡ ଟେରିଟୋରିଆଲ ଆଡମିନିଷ୍ଟ୍ରେସନ ଅଛେ ଏଟା। ମାର୍କେଟ କମ୍ପ୍ଲେକ୍ସ ହିଁ ହେ। ବହୁତ ସାରା ୱିଣ୍ଟର କ୍ଲଥର ସବୁ ଦୁକାନ ଅଛେ। ଆଉ ଦାର୍ଜିଲିଂର ଭ୍ୟୁ ରାତିରେ କିଛି ଏନ୍ତା ଦେଖାଯାଉଛି। ତ ମଲ୍ ରୋଡ ଆମେ ପହଞ୍ଚି ଗଲୁ, ଏଟା ହେଲା ମଲ୍ ରୋଡ। ଆଉ ଯିମା ଭିତରକେ, କାଣା କିଛି ଅଛେ ଦେଖମା। ଆଉ ଇନେ ସନ୍ଧ୍ୟାରେ ହିଁ ବେଶୀ ଭିଡ଼ ହେସି, କାଏଁ କି ସବୁ ଟୁରିଷ୍ଟ ବି ଇନେ ସନ୍ଧ୍ୟାରେ ହିଁ ଆସନ୍। ବହୁତ ବଢ଼ିଆ ଜାଗା ଏ, ଆଉ ନାଇଟ୍ ଭ୍ୟୁ ହିଁ ତାର ବହୁତ ବଢ଼ିଆ ଲାଗ୍ସି, ତ ସନ୍ଧ୍ୟାରେ ଟିକେ ଭିଡ଼ ହେସି। ଆଉ ଦେଖିପାରୁଥିବେ କେତେ ବଢ଼ିଆ ଜାଗା ଏଇଟା, କେତେ ସୁନ୍ଦର ଜାଗା। ଆଉ ଏନେ ଯେନ୍ ସବୁ ମାର୍କେଟ ଥିଲା, ଦୋକାନ ବଜାର ଥିଲା, ସବୁ ସେନାକେ ସିଫ୍ଟ ହେଇଯାଇଛି, ଯେନ୍ଟା କି ଆମେ ତାର ଆଗରୁ ଯାଇଥିଲୁ ଯେନ୍ଟାକି। ତ ଏବେ ଦୋକାନ ବଜାର ତ ଏତେ ନେଇ ନା, ଫିର୍ ବି କିଛି କିଛି ଦୋକାନ ଅଛେ। ଖାଇବା ଲାଗି ବି ମିଲିଯିବା ଏଇନେ, ଫାଷ୍ଟ ଫୁଡ୍ ଟାଇପ୍‌ର। ଦେଖିପାରୁଥିବେ ଆଗେ। ତ ମଲ୍ ରୋଡ ବି ଏବେ ବୁଲାବୁଲି ସରଲା। ଆଜିର ଦିନ ଡେ 1 ଥିଲା ଦାର୍ଜିଲିଂରେ, ଏଟା ସବୁ ଏକ୍ସପ୍ଲୋର ସରଲା। ସରଲା। ଆଜି ଦୁଇଟା ଜାଗା ହିଁ ବୁଲି ହେଲା, ପାଇନ୍ ଫରେଷ୍ଟ ଆଉ ମଲ୍ ରୋଡ। ତ ଟୟ ଟ୍ରେନ୍ ବସଲୁ। ଟୟ ଟ୍ରେନ୍ ବି ବସଲୁ। ଆଜିର ବ୍ଲଗ୍‌ଟା ଏଇନେ ଏଣ୍ଡ ହଉଛେ। ନେକ୍ସଟ ହେବା ଡେ 2ର ବ୍ଲଗ୍, ଯେନ୍ଟା ଆଉ ଟିକେ ଭଲ୍ ଲାଗ୍ବା, କେନ୍ତା କାଲି ଆଉ ନୂଆ ନୂଆ ଜାଗା ଯିବାର ଅଛେ। ଠିକ୍ ଅଛେ, ଏଇନେ ବ୍ଲଗ୍‌ଟା ଏଣ୍ଡ କଲୁ। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍। Bye bye. Bye bye.